ཇུ་ལེ། དེ་རིང་གནས་ཚུལ་ཀུན་ནང་མཉམ་པོ་ང་འཇིགས་མེད་དང་མོ་ཚང་མའི་སང་སྔོན་ལ་གནས་ཚུལ་ཁག་ཆེ་ཀུན། རྫོང་ངི་ནང་གནས་ས་མང་པོ་ཞིག་ཀོན་ཊེན་མེན་ནི་ནང་ཡོད་མཁན་དང་འབྲེལ་ཏེ་དེ་རིང་སྡེ་དཔོན་གཞོན་པའི་ཚོགས་པ་ཞིག་འབོད་ད་མཛད་དུག། ལ་དྭགས་གཞུང་མངའ་སྡེ་ནང་ཀོ་ཝིཌ་19ནི་ཡང་ནད་པ་53མི་ངོ་རྟགས་སོང་སྟེ་ནོག། ཡང་ཨེཌ་མི་ནིས་ཊྲེ་ཊིབ་སེ་ཀེ་ཊ་རིས་དེ་རིང་མཉམ་རོགས་ལས་སྡེ་སུ་པར་མར་ཀེ་ཊི་གཟིགས་སྐོར་མཛད་དུག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ཁམས་བདེ་ལས་ཁུངས་སི་ཕྱོགས་ནེ་དང་སྤེལ་ཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་དང་ལ་དྭགས་སི་ནང་ཀོ་ཝིཌ་19ནི་ནད་པ་སོ་མ་53ངོ་རྟགས་སོང་སྟེ་ནོག། ཀ་ནང་ནེ་49ལེ་དང་བཞི་ཀར་གིལ་རྫོང་ནེ་ནོག། དག་ས་རིང་ས་ཀོ་རོ་ན་ཨེག་ཊིབ་ཀེས་ཀུན་ལ་དྭགས་སི་ནང་བསྡོམས་858ཡོད་དེ་ནོག། ཀ་ནང་ནེ་751ལེ་དང་107ཀུན་ཀར་གིལ་རྫོང་ནེ་ནོག། ཡང་ནད་པ་81ཀུན་རྒྱལ་ཏེ་ཌིས་ཅརཇ་ཅོས་ཏེ་ནོག། ཏེ་ན་ཙོགས་ལ་བེས་པ་365ཀུན་ལ་ལེ་གནམ་གྲུ་ཐང་དང་ཁ་ལ་ཙེ་ཅེག་པོསཊ་ཀུན་ནི་ཀ་སི་ཀྲི་ནིང་ཀུན་ཅོས་ཏེ་ནོག། ལ་དྭགས་རང་སྐྱོང་ཚོགས་པ་ལེ་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གིས་དེ་རིང་ཀོན་ཊེན་མེན་ནི་ནང་ཡོད་ཁན་ནི་གནས་ས་ཀུན་ནང་འབྲེལ་ཏེ་རྫོང་དཔོན་གཞོན་པ་བསོད་ནམས་ཆོས་འབྱོར་དང་གཞན་འབྲེལ་ཡོད་དཔོན་པོ་ཀུན་ནང་མཉམ་པོ་ཚོགས་པ་ཞིག་འབོད་ད་མཛད་དུག། འི་ཚོགས་པའི་ནང་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་བསྟན་འཛིན་ཆོས་འཕེལ་གུ་ལམ་མེ་ཧེ་དི་དང་ཁམས་བདེ་དཔོན་པོ་ཆེན་མོ་ཌོག་ཊར་དངོས་གྲུབ་རྡོ་རྗེ་ཀུན་ཁག་ཐུག་ས་མཛད་དུག། འི་སྐབས་རྫོང་དཔོན་གཞོན་པས་སང་དཀར་ཡུར་ཏུང་སྐམ་པ་རི་སྐྱུར་བུ་ཅན་དང་ཕྱང་དགོན་པ་ཀུན་ཀོན་ཊེན་མེན་ནི་ནང་ལོགས་ཡོད་ཁན་ནི་སྐོར་ལ་ཤད་ད་མཛད་དུག། ཡང་ཤེ་ནམ་དྲུག་ཅ་དང་སིག་མོལ་ཀེམ་པས་ཀུན་ཌི་ཀོན་ཊེན་མེན་ཅོས་ཏེ་ཀོན་ཊེན་མེན་ནེ་ཐེན་ཏེ་ནོག་མོལ་ཏོག། དེ་རིང་ཨེཌ་མི་ནིས་ཊྲེ་ཊིབ་སེ་ཀེ་ཊ་རི་ར་བིན་དར་ཀུ་མར་རི་བ་མི་དུ་ནི་ཡ་ཀོ་ཨོ་པ་རེ་ཊིབ་སུ་པར་མར་ཀེ་ཊི་གཟིགས་སྐོར་མཛད་དེ་དགོས་འདོམས་མི་ཅ་ལག་ཀུན་ཡོད་མི་ཡོད་དེ་སྐོར་ལ་ལྟ་རྟོག་ཚད་ལེན་ན་མཛད་དུག། 13 लाख के करीब। जी, जी, सर। तो आपका एक्सपेंडिचर कितना है, मतलब जो आपको O&M होगा ना? एम्प्लॉयज जो सब कर लो, जेम पे कर लो। हाँ जी, वो हो रहा है सर। बाकी तो डिपार्टमेंट सारा भी आके ये जितना ये लेबर्स को काफी अभी ICDS वाले तो पूरे यहाँ से ले जाते हैं मोस्टली सारे। हाँ, अच्छी कोऑपरेटिव डिपार्टमेंट, जितनी भी कोऑपरेटिव सोसाइटीज़ हैं हमारे लेह में या जो डिफरेंट रीजन्स में, तो उसके ऊपर हम काफ़ी काम कर रहे हैं। और विंटर प्लानिंग को लेकर जो एसेंशियल कमोडिटीज़ हों या फिर जो वेजिटेबल या फ्रूट की जो फैसिलिटीज़ हों, तो सबको लेके विंटर प्लानिंग में कोऑपरेटिव डिपार्टमेंट का काफ़ी अच्छा रोल रहेगा। और हमने उसके लिए ब्लॉक वाइज काफ़ी प्लान्स तैयार किए हैं। तो मैं यही कहूँगा कि डिपार्टमेंट अपनी तरफ से काफ़ी मेहनत कर रहा है और मैं उम्मीद करता हूँ कि जो लोग हैं वो भी इसमें अपना पूर्ण सहयोग देंगे, जिससे कि आने वाले विंटर में किसी को सप्लाईज में कोई दिक्कत ना आए। जो MRP जो प्राइस होता है किसी भी प्रोडक्ट का, तो उससे हमारे जो प्रोडक्ट हैं वो कोई 7-8% लेस के ऊपर बेच रहे हैं। मतलब जो ऐसे रीजन में बेचना एक बहुत बड़ी बात है, क्योंकि ट्रांसपोर्टेशन कॉस्ट भी ज़्यादा होती है और मेंटेनेंस भी ज़्यादा है। तो डिपार्टमेंट अपनी तरफ से सस्ते रेट के ऊपर क्वालिटी की चीज़ें उपलब्ध करवा रहा है। ཁྱུང་རྒྱམ་ས་གནས་སི་སྤྱི་འཐུས་འཕྲིན་ལས་ནོར་བུས་དེ་རིང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པའི་མཚན་ནི་ཀ་ཞུ་ཡིག་ཅིག་ཕུལ་ལ་མཛད་དེ་ཧི་མའི་མངའ་སྡེ་ས་གནས་དང་འབྲེལ་ཏེ་འདོད་དོན་རིགས་མཛད་དུག། ཧི་མའི་ས་གནས་སི་ཁྲི་པ་ཕུན་ཚོགས་ནོར་བུས་འདོད་དོན་མཛད་མཁན་རིགས་ཀྱི་འཕྲོས་ཐུག་ག་མཛད་དེན་ཞིག་དང་ཏར་སྤྱི་འཐུས་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལས་སྤ་སྤེ་མཛད་མཁན་ནང་བཞིན་མོ་བཱའིལ་ཊ་ཝར་སལ་ཅེས་ཧི་མ་ཡ་གམ་ཡུལ་ལ་མོ་བཱའིལ་ཊ་ཝར་སལ་ཅེས་ན་ག་རྒྱ་ག་ནེ་ཧི་མ་ཡ་དགོན་པ་ཚུགས་པ་རྒྱ་ལམ་གསར་བཞེངས་མཛད་ཅེས་ཧི་མའི་གློག་ཤུགས་སི་ཏར་དུང་ཀུན་སྤོ་ཅེས་ལྡ་ནེ་ཁམས་བདེ་གཙོ་གནས་སི་ཕི་ཡ་ཌོག་ཊར་དང་ཨེམ་བུ་ལེན་སི་གོ་གནས་ཕིང་ཅེས་དང་ཏར་ཤི་ཏ་ལ་དང་རོང་ངི་ཕི་ཡ་རྒྱ་ལམ་གསར་བཞེངས་མཛད་ཅེས་སི་འདོད་དོན་ཀུན་ཅོ་མཛད་དེ་ནོག། ཨམ་ཨཱདམི་པར་ཊི་UT ལ་དྭགས་ཀྱི་དེ་རིང་ལ་དྭགས་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནི་མཚན་ནི་ཀ་དྲན་སྐུལ་ལི་ཞུ་ཡིག་ཅིག་ཕུལ་ལ་མཛད་དེ་མགྱོགས་པ་རང་ལ་དྭགས་རང་སྐྱོང་ཚོགས་པའི་དམིགས་བསལ་ལི་ཇེ་ནེ་རལ་ཀའུན་སིལ་ལི་ཚོགས་པ་ཞིག་བོས་ཏེ་ལ་དྭགས་སི་ཤེ་ཌུལ་ལི་ནང་ལོགས་ཀ་ཁྱོང་ཅེས་སི་འདོད་དོན་ནི་ཕྱོགས་སྐྱོད་ལ་སྤ་སྤེ་ཞིག་ག་གནང་བ་སལ་དགོས་མོལ་ལ་མཛད་དུག། ཀ་ས་ཏ་ཡི་པར་བེ་ན་སྦྱིན་བདག་མཛད་མཁན་ནི་མཚམས་ཆུན་ཅིག། རི་རྫོང་དགོན་པའི་བླ་མ་ཆོས་ཚོགས་པའི་དགེ་འདུན་དང་ཡང་ཐང་འགོ་པ་མེམ་བར་ཨ་མ་ཚོགས་པར་ཚོགས་པའི་སྒམ་ཡུལ་པ་གུན་ནི་ཐག་བཅད་ལེན་མཁན་ནང་བཞིན་ད་ལོ་ཀོ་ཝིཌ་19ནི་ནད་ཡམས་དར་ཏེ་ཡོད་མཁན་བོ་སྣང་བའི་ནང་ང་བོར་ཏེ་ལོ་སར་རི་རིང་ལ་དགོན་པ་དང་ཡུལ་གཉིས་ཀའི་ནང་ང་མི་མང་སུ་ཞིག་གང་ཕྱག་ག་སྐྱོད་མ་དགོས་ཞུ་འདུག། ཌིས་ཊྲིཀ་པན་ཅ་ཡད་ཀོ་ཨོར་ཌི་ནེ་ཤན་ཀོ་མི་ཊིའི་ཐུགས་སྡེ་ཞིག་ཁྲི་པ་ཚེ་དབང་ནོར་བུའི་དབུ་སྐྱོང་བ་ན་ཌི་བི་ཤ་ནལ་ཀོ་མི་ཤ་ནར་སེ་ཀེ་ཊ་རི་རུ་རལ་ཌི་ཝེ་ལོབ་མེན་ཊ་སྭ་གཏ་བི་ཤྭས་ནང་ཐུགས་སྡེ་ཐག་ཧྲིལ་པོ་ཌིས་ཊྲིཀ་པན་ཅ་ཡད་ཨོ་ཕི་སར་ཞིག་སྐོ་ཅེས་BDC་ཁྲི་པ་དང་མངའ་སྡེ་ཁྲི་པ་ཀུན་ལ་གཟའ་ཕོགས་ཀུན་བརྟགས་ཏེ་ཕའི་ནན་སི་ཀོ་མི་ཤན་བཙུགས་ཅེས་མངའ་སྡེ་ཀུན་ནི་ཕི་ཡ་སྨུལ་རོགས་བོར་ཅེས་དང་BDC་དང་སར་པན་ཆའི་ལས་ཁུངས་ཀུན་ནི་ཕི་ཡ་ཅ་ལག་སལ་དགོས་མོལ་ཏེ་ཞུ་བ་ཕུལ་ལ་མཛད་དུག། ཡོན་ཏན་ལས་ཁུངས་སི་ཕྱོགས་ནེ་འབྱོར་ཁན་ནི་གསར་སྤེལ་ཡི་གེ་ཞིག་ནང་བཞིན་རྫོང་ངི་ལྡ་ནེ་2020འི་ཀ་ལ་ཨུད་སབ་བི་འགྲན་བསྡུར་རི་ནང་ང་ཁག་ལེན་ཁན་ནི་སློབ་ཕྲུག་ཀུན་ནེ་བཀལ་ཏེ་ཡོད་ཁན་ནི་བི་ཌི་ཡོ་ཀུན་དེ་རིང་མཁས་པ་ཀུན་ནེ་གཟིགས་རྟོག་མཛད་དུག། སློབ་ཕྲུག་ཀུན་ནེ་vocal music, instrumental music, dance, visual arts two dimensional, visual arts three dimensional དང་indigenous toys, གེམ་སི་མགོ་རྒྱན་ཀུན་ནི་ཀ་རང་རང་བི་ཌིའོ་ཀུན་སྔོན་ལ་རི་ཀོཌ་ཅོས་ཏེ་ཡང་ཨི་ནང་ང་རྒྱལ་ཁ་ཐོབ་ཁན་ནི་སློབ་ཕྲུག་ཀུན་ནིས་ལ་དྭགས་གཞུང་མངའ་སྡེ་ལྡན་ནི་ཀ་ཨི་ན་ཟླ་བའི་ནང་ང་ཆ་ཅེས་ཅན་ནི་འགྲན་བསྡུར་ཞིག་གི་ནང་ང་ཁག་ལེན་ཅེས་ཨིན་ནོག། ཡང་2021་ཇན་ཝ་རི་ཟླ་བའི་ནང་ང་ཨི་ནང་ང་མཐར་སྐྱེལ་ལུས་ཁན་ནི་སློབ་ཕྲུག་ཀུན་ནིས་ལ་དྭགས་ཀྱི་སི་ཊུ་ཌིའོ་ཞིག་ནེ་རྐྱང་མདའ་ཡུལ་ལི་ལྡན་ནི་འགྲན་བསྡུར་རི་ནང་ང་ཁག་ལེན་ན་མཛད་ཅེས་ཨིན་ནོག། Class 10. ཁལ་སེ་SDM་ཏན་བིར་ཨེ་མད་དེ་དེ་རིང་བེ་ཊི་བ་ཅའོ་བེ་ཊི་པ་ཌའོ་སྒྲིག་རིམ་ཞིག་གི་སྐབས་ཁལ་སེ་ཏྱ་ཏིང་མོ་སྒང་ཝན་ལ་ལ་མ་ཡུ་རུ་དང་ཕོ་ཏོག་ལ་ལོག་གི་སློབ་ཕྲུག་ཀུན་ལ་ཀིཊ་ཀུན་བགོས་ཏེ་སལ་ལ་མཛད་དོག། འི་སྒྲིག་རིམ་པོ་ICDS་སི་ལས་ཁུངས་ཁལ་སེ་གྲ་སྒྲིག་མཛད་དེན་པིན། हमने सेंसस निकाला तो हमें ང་ཏང་ཅི་པ་ཏ་སོང་སྐྱག། བུ་མོ་ངུ་ནེ་ཏོ་ཌྲོབ་སོང་སེ་928་ག་ལེབས་སྐྱག། བུ་ཚ་1000་ནེ་ཀ་1000་ཡོད་སྐྱག། ཧན་མི་ནི་ནི་ཐིང་ཀིང་ཡོད་ཀྱག་གི་ཏོང་ང་ལཱསྚ་པོ་སང་བུ་མོ་ཚོ་ཅུང་ཟེར་ཁན། ད་ཏེ་ཨ་ཟུག་པང་ད་ཀུ་ལེ་ན་ཀུ་ལེ་ཏེ་ཨ་ཟུག་པང་ཚར་ཅེ་ནོག་ད་བ་ར་བར་ནེ་བུ་མོ་ནང་བུ་ཚ་མ་ན། ཏེ་ན་ཤེ་ཨེཊ་ཨེ་ཊའིམ་ཉེ་ཞ་ཚང་མ་འཛོམས་ཏེ་ནོག། ཇ་ག་ཅིག་ག་ཇ་ག་ཅིག་ག་འཛོམས་པ་སང་ང་ཞ་ཌིས་ཊི་བིའུ་ཤན་ཅ་ལག་ཅིག་གོར་མེནྚ་ཅི་ཞིག་འཆར་གཞི་ནང་ང་ཞ་པེ་ནེ་ཞིག་བོར་ཏེ་ཀྱག། ཏེ་པེ་ནེ་ང་ཨ་ཟུག་ཕི་ལོག་ག་སོང་སྟེ་མར་ཀེ་ཊིང་ཅོས་ཏེ་ཅི་ཏོང་ཏོང་ཉོས་ཁྱོངས་སོང་ཡ་ལེ་ཉེ་ཞ་ཀེ། ཀ་ས་ཏའི་བར་པེ་ན་ཀོ་བིཌ་དང་འབྲེལ་ཏེ་མཚམས་ཆུང་ཞིག་མཚམས་སི་སྟིང་ནེ་ཡང་གནས་ཚུལ་ཀུན་ནང་ཉམ་པོ་ཡང་སྐྱར་མཇལ་ལེན། ཀོ་བིཌ་19་ནད་ཡམས་པོ་ཞག་པ་ཞག་རྒྱས་སིན་ཅིག་དང་མང་ང་འཇིགས་སྣང་ཅན་གྱུར་ཏེ་ཡོད་དེ་ནོག། འགོག་ཐབས་སི་ཕི་ཡ། ས་བོན་དང་ཉམ་པོ་ལག་པ་ཁྲུན་འཇུག་ཤེས། མཱསྐ་ཡང་ན་ཁ་ར་སལ་ཅེས། ན་ས་ཀ་རུ་སྐྱོད་ནང་སོ་ཤལ་ཌིས་ཊེན་སིང་ཡང་ན་བར་རྒྱང་བོར་ར་མཛད། ལོ་10འི་སང་ཆུང་ངུན་ལོ་60འི་སང་ཆེན་མོ་དང་ཟུར་མོ་ཡོད་ཁན་གུན་ཕི་ལོག་ག་བིང་མ་གོས། འི་ཁྱབ་བསྒྲགས་པོ་མི་མང་སི་ཕན་བདེ་ཕི་ཡ་ལ་དྭགས་དབུས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ། དེ་རིང་ཟངས་དཀར་རི་SDM་བསོད་ནམས་རྡོ་རྗེས་སྟོང་སྡེ་སྒམ་ཡུལ་ལི་ནང་ཨའིས་ཧོ་ཀི་རིང་ཞིག་གི་འགོ་འཛུགས་རྟེན་འབྲེལ་མཛད་དོག། འི་རིང་པོ་MG་ན་རི་གའི་ནང་ལོགས་ཀ་ཡུལ་མི་ཀུན་ནེ་སྒོར་འབུམ་19འི་འགྲོ་སོང་ངི་ཀ་སྒམ་ཡུལ་ལི་ཡར་རྒྱས་ལས་ཁུངས་བརྒྱུད་དེ་གསར་བཞེངས་མཛད་དེ་ནོག། ཨི་ཀུའིབ་མེནྚ་མང་པོ་མ་ན་རིན་ཅན་འདུག་ཟེར་རེ། ཏེ་ནེ་ངས་དག་ས་ཊུ་རི་ཛམ་བརྒྱུད་དེ་ཡང་ཌི་པཱརޓ་མེནྚ་མ་ན་མང་པོ་བརྒྱུད་དེ་ང་ཞ་ཀོན་སིལ་ནང་ཞུ་བ་ཕུལ་ལེ། ཉ་ཞ་པུ་ར་ཨི་ནང་ང་ཁེ་རེ་ན་ཨའིས་ཧོ་ཀི་ཨི་ཀུའིབ་མེནྚ་ཙམ་ཞིག་ཡོད་ན་ང་ཞ་དག་ས་ཏེ་ན། མི་མང་ལྷན་རྒྱས། ཀོ་རོ་ན་བྷའི་རས་སི་ནད་ཡམས་པོ་ཕེལ་ལེན་ཅིག་ཡོད་ཁན་བོ་གཟིགས་ཏེ་DD་ནིའུ་སི་ལེ་སྡེ་ཁག་གི་ཕྱོགས་ནེ་ཤང་སྐུལ་ལ་མཛད་དེན་ཞིག་ཉེ་ཞ་རང་ཀུན་ལ་ཡི་ཞུ་ལོན་པོ། ཀོ་བིད་19འི་ནད་ཡམས་པོ་འཇིག་རྟེན་གང་པོའི་ནང་ང་རྒྱས་ཨིན་དང་འགྲོ་བ་མི་རིགས་སི་སྲོག་ལེན་གྱུར་ཨིན་ནོག། ཝེག་སིན་ཡ་སྨན་ཅིག་བིང་བིང་ཚུགས་པ་འི་ནད་ཡམས་སི་རྒྱབ་འགལ་ལ་ང་དང་འགྲོ་བ་མི་རིགས་སི་འབད་བརྩོན་པོ་ཆད་མེད་ལ་ལུས་ཤེས་ཨིན་ནོག། ཏེ་ཕིའ་ཚང་མའི་སང་ཁག་ཅན་པོ་ང་དང་ཤང་མཛད་དེ་བཞུགས་ཤེས་དང་འི་བོ་འགོག་ཐབས་མཛད་དགོས་ཤེས་ཨིན་ནོག། ཕེས་མཱསਕ་ཡང་ན་ཁ་རས་བཏགས་ཅེས་པོ་འི་ནད་ཡམས་སི་འགོག་ཐབས་ཆེ་ཤོས་པོ་ཨིན་ཁན་མངོན་ཏེ་ཨིན་ནོག། World Health Organization དང་བརྟག་དཔྱད་མཛད་ཁན་གུན་ནི་ཞུ་ཅེས་ལ་ཁ་རས་བཏགས་ཅེས་ནེ་ཁ་དང་སྣ་གུན་བཀབ་སྟེ་ཀོ་རོ་ནའི་ནད་འབུ་འབྱར་ཅེས་ཉུང་མཛད་ཉན་ཅེས་ཨིན་ནོག། ཨིན་ནའང་ཁ་རས་གུན་ཚིར་ནང་བཞིན་བཏགས་དགོས་ཤེས་པོ་མ་ཁག་ཅན་ཨིན་ནོག། མི་མང་མང་པོ་ཞིག་གིས་ཁ་རས་གུན་ཁ་དང་སྣ་གུན་ནི་ཀ་ཚིར་ནང་བཞིན་བཀབ་བ་མ་ནོག། བཀབ་བེ་བཞག་སྟེ་ཀོ་རོ་ནའི་ནད་འབུ་འབྱར་ཅེས་སི་འཇིགས་པ་བོ་ཆད་མེད་ལ་ལུས་ཤེས་ཨིན་ནོག། बिना मास्क या फेस कवर के घर से बाहर निकलने की अभी कल्पना करना भी सही नहीं है। DD News སི་དམིགས་བསལ་ལི་ལས་འགུལ་Mask Up India དང་ཉམ་པོ་ཐུགས་ས་མཛད། ཁ་རས་བཏག་ག་མཛད། ཡང་རང་རང་ངི་ཁ་དང་སྣ་གུན་ཚིར་ནང་བཞིན་བཀབ་བ་མཛད། རང་རང་ངི་ནང་ཚང་སི་ནང་མི་གུན་དང་མཛའ་བོ་ངོ་ཤེས་གུན་ལ་ཁ་རས་བཏག་ཅེས་ལ་ཞུ་བ་ཕུལ་ལ་མཛད། Up India. Mask up India. མི་མང་གུན་ཁ་རས་བཏག་ག་མཛད། མི་མང་གུན་ཁ་རས་བཏག་ག་མཛད། Mask up India. DD ནིའུས་བརྒྱུད་དེ་མི་མང་གུན་ལ་ཞུ་བ་ཕུལ་ལད། ཁ་རས་བཏག་ག་མཛད། ཀོ་རོ་ན་ཕམ་བཀལ་ལ་མཛད། Mask up India. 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 རྩོ་གཞུང་བློན་པོ་དང་བི་ཇེ་པི་འགོ་སྐྱོང་རྒན་པ་ར་བི་ཤང་ཀར་པར་སཱད་དེ་དེ་རིང་ཀོང་རེས་དང་མི་མཐུན་པའི་སྡེ་གུན་ནས་ཞིང་བད་པ་དང་འབྲེལ་ཏེ་ཁྲིམས་སོ་མ་སྤེལ་ཏེ་ཡོད་ཁན་ནི་སྐོར་ལ་ཞིང་བད་པ་གུན་ལ་ཐེ་ཚོམ་སྤེལ་ཏེ་གོམ་ཁོ་རེ་ནང་ཏང་ཨིན་ནོག་ཟེར་ཏེ་སྐྱོན་བརྗོད་མཛད་དོག། मोदी की सरकार ने किया, यूपीए की 10 साल की सरकार में यही कर रहे थे, अपने राज्यों में कर रहे थे, बढ़ चढ़कर कर रहे थे। लेकिन आज जब इनका राजनीतिक वजूद खत्म हो रहा है, ये बार बार चुनाव में हारते हैं, लोकसभा के चुनाव में, विधानसभा के चुनाव में, नगर निगम के चुनाव में, तो अपना वजूद, अस्तित्व बचाने के लिए किसी भी विरोधी आंदोलन में शामिल हो जाते हैं। किसान आंदोलन के नेता ने साफ साफ कहा है कि पॉलिटिकल लीडर्स हमारे मंच पे नहीं आए। उनकी इस भावनाओं का हम सम्मान करते हैं, लेकिन ये सभी कूद रहे हैं क्योंकि हमको भाजपा के विरोध करने, नरेंद्र मोदी जी का विरोध करने का एक और मौका मिल रहा है। སྲིད་བློན་ན་རེན་དར་མོ་དིས་དེ་རིང་ཨག་རའི་མེ་ཊྲོའི་གསར་བཞེངས་མཛད་ཅེས་སི་ལས་ཁུངས་ནི་འགོ་འཛུགས་རྟེན་འབྲེལ་མཛད་དོག། འི་སྐབས་ཨུ་ཏར་པར་དེཤ་སི་བློན་པོ་ཆེན་མོ་ཡོ་གི་ཨ་དི་ཏི་ནཱཐ་དང་བཞུགས་ཏེ་ཡོད་པིན། देश के इंफ्रास्ट्रक्चर की एक बहुत बड़ी दिक्कत हमेशा से ये रही थी कि नए प्रोजेक्ट्स की घोषणा तो हो जाती थी, लेकिन इसके लिए पैसा कहां से आएगा, इस पर बहुत ध्यान नहीं दिया जाता था। इस वजह से प्रोजेक्ट बरसों तक लटके रहते थे, उनमें काम की रफ्तार बहुत धीमी होती थी, नाम मात्र का काम होता था। हमारी सरकार ने नई परियोजना की शुरुआत करने के साथ ही उसके लिए आवश्यक धनराशि के इंतजाम पर भी उतना ही ध्यान दिया है। སྟིང་མཇུག་པའི་གནས་ཚུལ་ཁག་ཆ་གུན་ཡང་ལན་ཅིག་རྫོང་ངི་ནང་ང་གནས་ས་མང་པོ་ཞིག་ཀོན་ཊེན་མེནཊ་ཡོད་ཁན་དང་འབྲེལ་ཏེ་དེ་རིང་དེད་དཔོན་གཞོན་པའི་ཚོགས་པ་ཞིག་འབོད་ད་མཛད་དོག། ལ་དྭགས་དབུས་གཞུང་མངའ་སྡེའི་ནང་ང་ཀོ་བིཌ་19ནི་ཡང་ནད་པ་53མི་དངོས་རྟགས་སོང་སྟེ་ནོག། ཡང་ཨེཌ་མི་ནིས་ཊྲེ་ཊིབ་སེ་ཀེ་ཊ་རིས་དེ་རིང་མཉམ་རོགས་ལས་སྡེ་སུ་པར་མར་ཀེཊ་དི་གཟིགས་སྐོར་མཛད་དོག། ལྷན་རྒྱས་སི་ནང་ན་པོ་དེ་རིང་གནས་ཚུལ་ཐོན། ང་དགོངས་པ་སལ་ལ་མཛད། ཇུ་ལེ།